ଫାଇନାଲି ଆମେ ଯେତ୍କି କନିଆପଟରୁ ଆଣିଥିଲେ ନାଇଁ କି, ଦେଖ ଆମର ଗାଡ଼ି ଖାଲି ହଉଛେ ଏବେ। ତ ଏଇଟା ରହିଲା ଆମର ଗ୍ୟାଙ୍ଗ ମାନେ କିଛି ଏତ୍କି ସାମାନ ଅଛି, ବାକି ତମେ ଯେତେ ଝିଅ ଘର ହବ ନାଇଁ, ତ ଗ୍ୟାରେଣ୍ଟି ସାମାନ ହବା। ତ ଦେଖ ଏଇଠି ଅଛି, क्या क्या लेगा ଏଥର ପଢ଼ି ଦେଲ। ଆଉ ଚାଉଳ ସାମାନ, ଆଉ ସେଠି ରହିଲା ଗୋଡରେଜ, ଆଉ ଗଦି, ଆଉ ଇଆଡ଼େ ଟିଭି ସବୁ ଅଛି। ଆରାଉଣ୍ଡ ଏମିତି କିଛି ଅଛି। ତ ଚାଲ, ଆଉ ଟିକେ ପରେ ଦେଖା ହେବା ରିଆକ୍ସନ୍ ସହ। ଭାଇ, ଫାଇନାଲି ଗାଧି ସରିଲା। ଆର୍ ଇଏ ଭର୍ଜିନ୍ ଲୋକ୍ କିଏ ବାହାରବ ନାଇଁ। ଆଉ ଦେଖ, ଆର୍ ଫଟୋ ସୁଟ୍ ଚାଲିଛି। ଆରାଉଣ୍ଡ ଖାଉଛନ୍ତି ଆମର ଲୋକମାନେ। ଆଉ ଆମର ଗ୍ୟାଙ୍ଗଷ୍ଟାର ମାନେ, ଆମର ଭାଇମାନେ। ନନା। ଆଉ କୋଉଠି କିଛି ବାଡ଼ା ବାଡ଼ି କରୁଛନ୍ତି ଆମର ଭାଇମାନେ। ଆଉ ଆଗକୁ ଦେଖାଯାଉଛି ଆମର ଗ୍ୟାଙ୍ଗ ମାନେ। ଆର୍ କ'ଣ କହିବି, ପୁରା ତ ଖାଇବାର ଯିବା। ଆଉ ଏପଟେ କେମିତି ଗାଉଛନ୍ତି ସମସ୍ତେ। ଆରେ ଏଇଠି ଆମର ଖାଉରା ଆଜ୍ଞା। अले काट कोई बोलती लसैगी। ମରିଚ ଗଲେ ରେ କାକା। ଏଟା ସବୁ ପୁରୁଣା ହେଲା, ବାକି ଆରି ଗୋଟେ ଅଛି। ଜୟ ମା କାଲୀ, ଏରିଆ କାଲୀ। ଏରିଆ କାଲୀ। କାର ପାଇଁ ଖାନି ଆନେ ମହାରାଜ, କୁହା, କାର ପାଇଁ ବାଟ ଲୋକ ଦେଖାଇ ଦିଅସ। ତ ଗାଇସ୍, ଏବେ କିଛି କମ୍ ଟାଇମ୍ ଅଛେ, ଲାଜ ହେଲାନି, ବାକି ଲାଜ ନ ହେବା କଥା। ଆଉ ନା, କନିଆ ମିଲେ କି ନା ହେଲେ? କନିଆ ମିଲଲା କି ନାଇଁ? ନିଚାସ ନି? ଏନ୍ତା କେନ୍ତା ହଉଛି? ତ ଗାଇସ୍, ବାଜା ବାଜଲା। ଆମର ନା, ଡୋଗାଇ ଭାଇ। ଏ ଡୋଗା! ଚଲୋ। ଏ, ଏଟା କୋନ୍ଥିର୍ ପାଣି ପକେଟ୍, ପାଣି ପକେଟ୍। ଓ ଗାଇସ୍, ଦେଖ। ଏ, ରେଡୁ, ଆରେ, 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 ଆରେ। ହେଲା, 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 ଡୋଗା, ଡୋଗା, ଡୋଗା। ହେଲୋ, ତାକଲାସ୍ କି? ବିହାରୀ ପୁଡ଼ି। ବିହାରୀ ପୁଡ଼ି। ତ ଗାଇସ୍, ପୁରା ତାକଲା ହେଇଯାଇଛି। ତ ଭାଇଲେ, ସରି ଅଛି ଟାଇମ୍ ଆମର ଯିବାଟା। ଏବେ ପାଖାପାଖି ଟାଇମ୍ ହେଇଗଲା, ଆର୍ କାଇଁ କାଇଁ ବୋଲେ ହେଲା ଆମର ଟିମ୍। ହାଇ ଭାଇନା। ହାଇ ଗାଇସ୍। ଖୁବ୍ ଶୀଘ୍ର ଆମର ୟୁଟ୍ୟୁବ୍ ଚ୍ୟାନେଲରେ ଆଇବ ଏ ବ୍ଲଗ୍, ହେଲା। ଛୋଟୁ। ତ ଦେଖ ଗାଇସ୍, ଫାଇନାଲି ଏଠି ବ୍ୟାଣ୍ଡ ବାଜା ମିଶା ପୁରା ବସି ପଡଲାଇ। ଆର୍ ସାଇଡ୍ ସାଇଡ୍ ଆମର ନନା ନାନୀ ମାନେ ସବୁ ଅଛତ୍। ଆର୍ ଏବାଟେ ଦେଖ ବୋଇଲେ କିଛି ଏନ୍ତି ଅଛି। ଆଉ ଯିବା ଲୋକ ଗଲାଇନି, ବଡା ଆଇବା ଲୋକ ସାଇଲାଇନି। ଆରେ ଆମର ଛୋଟୁ କିଙ୍ଗ। ତ ଚାଲ ଆଜିର ବ୍ଲଗରେ ଟିକେ ହାଇ ହାଇ କରି ସରାଇ ଦେବା। ତ ହ୍ୟାଲୋ ଗାଇସ୍। ହିଣ୍ଡିଗାରେ ମୁଇଁ ଦୁଲକି ଯାଇ। ଟାଟା। ବଲ ତ ସବୁ ପୁରା ଡବାଇଲ। କେନ୍ତି ଲାଗଲା ହେଲେ? ବଢ଼ିଆ ଲାଗଲା। ହ୍ୟାଲୋ। ହ୍ୟାଲୋ, ଚୁଲୁ ଲୁ ଲୁ ଲୁ। ତ ଚାଲ, ଏବେ ଆମର ଗ୍ୟାଙ୍ଗ ସେ ଦୁଇଟା ବାର ଦେଖବା, ଆରେ ବାହାର ଯିବା। ହାଇ ବଡ଼େ ଟିକେ ଦେଖି ଦେଖ। High guys. Hello, hello, hello. ତ ଆମର ଗ୍ୟାଙ୍ଗ କାଇ ବୋଲା, ମିଟିଂ ଫିଟିଂ ଚାଲଲା। ତ ହ୍ୟାଲୋ। ହ୍ୟାଲୋ ଗାଇସ୍, 20 2 ଗୁଣେ 22। ତ ଗାଇସ୍, ଫାଇନାଲି ବହୁତ ଦୁଃଖର କଥା କି ଆମେ ଏବେ ଯିବାକୁ ବାହାରଲୁ। ଟାଇମ୍ ହେଲାନି लगभग 8:30। ଆରେ କିଛି ନାଇଁ, ଜଷ୍ଟ ଏରିଆ ଟିକେ ଅଛି ଆଉ କ'ଣ କହିବାକୁ ଚାହୁଁଛ କି? କିଛି କହିବ ନାଇଁ। ଆଉ କ'ଣ କହିବାକୁ ଚାହୁଁଛୁ କି? Last plan. Band ବାଜା ବନ୍ଦ ହେଇଗଲା ବୋଲେ ମାଇକ୍ ବାଜବ ନାଇଁ କି? ହବ ନାଇଁ ନେଲେ। ଆଉ ଲଗି ତମ ଦ୍ୱାରା ହବ ନାଇଁ କି? ଆମର ଗ୍ୟାଙ୍ଗ ମାନେ ଏତ୍କି କି? ତ ଗାଇସ୍, ଯାହା ହେଲା ହେଲା, ଆଉ କ'ଣ କହିବି? ସରପ୍ରାଇଜ୍। तो देखो गाइस, देखो ना, देखो ना गाइस, देखो ना, अपना गुरु जा रहा है। ଟିକେ ଗୋଟେ ରାଉଣ୍ଡ ମାରିଦେବା, ତାପରେ ଡିସିସନ୍ କ'ଣ ହଉଛି ଦେଖବା। ଏଇ, କୋନି। ତ ଏଠି ରହିଲା ଆମର କାନ୍ଦା ଶାଲ, ଯେମିତି ଏବେ ରୋଷେଇ ବାସ ହେଲାନି ବୋଲି କହିଲାନି। ତ ଚାଲ ଗୋଟେ ରାଉଣ୍ଡ ମାରିଦେବା। ଆରେ ଏକ ମନ ତ କାଇଟ୍ ନାଇଁ ନି ଆଇଲା ବୋଲେ ତାନ କାଲି ପୁଡ଼ିଆକେ ମାରି ବୁଲାଇନି। Hello guys. ଏ, କହିବା ପାୱାର ନାଇଁ, କହିବା ପାୱାର ନାଇଁ। तो ये देख सकते हो क्या नाच रहा है गाइस। तो देखो ना, देखो ना गाइस।